कण्ढेई नानी मो पुओ अनंता को देखिचु कि? तो पुओ तो गोटे सुना मुंडी। देख देख का बाड़ी रे बसिथिबो। अनेलु मो पुओ नारे सेमिति कहबुनी। तो पुओ अनंता ए गाँ टी को पूरा नष्ट कर साराणी। देखिबु रे मो पुओ अनंता दिने गाँ रो ना रखिब। हाँ हाँ आमे सबू जानू। बोऊ ए बोऊ शुणु टिके मु टिके मल्ली संगे खेलिबा को जीबी। हौ जा हेले जल्दी पळे आसीबु। रागिलु कि रामा मोर मु परा तोर किणा चाकर। घोर अनर्थ एई गाँ को बहुत बड़ विपद माड़ी आसुछि। नन्ना कौन है नन्ना? देखुनु मंदिर बाना केमती छिड़ी जाइछि। अरे काबुला तू टिके चढ़ी जाउनु। नालो ना मोर जदि किछि हे जिवो मो बो को पुओ के दबो। नना देखिल मंदिर ऊपर किए? अरे ये परा मो अनंता। हे अनंता ओला ओला तोड़ को तोर किछि हे गले मु कोन बंची परिबी? मोर किछि हबनी लो बो। मोर जेबे किछि हबो से दिन आकाश रे घड़घड़ी पवन सहित नदी पानी माड़ी आसीबो। ए बसंत काबुला कुआड़े जाउछ? आज मंदिर 25टा सेठी आज भोजी भात नाच गीत केते कौन होची तू जीवनु कि? भोजी भात ए रह रह मु भी जीवी।
देसु बजताले लागसु आमे सबुरे बढ़िया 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 हे हमें संबलपुरिया ଭାଙ୍ଗିଗଲା ନଈବନ୍ଧ ଭାଙ୍ଗିଗଲା ଜଲ୍ଦି ଆସ କାବୁଲା ବସନ୍ତ ଜଲ୍ଦି ଆସ ସମସ୍ତେ ନଈବନ୍ଧକୁ ଆସ ଆସ ଶୀଘ୍ର ଆସ ଏ ଅନନ୍ତା ଉଠେ ପାଣି ବନ୍ଦ ହେଇଗଲାଣି ଶୀଘ୍ର ଆସିଯା। ଆରେ ଅନନ୍ତ ଆଉ ନାହିଁ ଆରେ ନନା ତମ ମନ ଏତେ ଦୁଃଖ କାଇଁ ଦେଖିଲଟି ମୋ ପୁଅ ଅନନ୍ତା ପୁରା ଗାଁକୁ ବଞ୍ଚେଇ ଦେଲା ହେଲେ ମୋ ଅନନ୍ତା କାଇଁ ମାଉସୀ ଆମ ଗାଁକୁ ବଞ୍ଚେଇବା ପାଇଁ ଅନନ୍ତା ଆଉ ନାହିଁ ମାଉସୀ ଆମ ସମସ୍ତଙ୍କ ପ୍ରିୟ ଅନନ୍ତା ଆଉ ନାହିଁ ସେ ବଞ୍ଚିଛି ସେ ବଞ୍ଚିଛି ବଞ୍ଚିଥିବ ଏଇ ମାଟି ଗାଉଥିବ ତାରି କଥା ଆମ ଗାଁଟା ଆମ ସମସ୍ତଙ୍କ ବିଦ୍ୟାଳୟରେ ଏମିତି ଏକ ପିଲା ନିଶ୍ଚୟ ଅଛି ଯାହାକୁ ଆମେ ଚିହ୍ନି ପାରୁନା ଯେମିତି ଆମ ଅନନ୍ତା ଆମରି ଗାଁରେ ସିଏ ଆମ ପାଇଁ ଜନ୍ମିଥିଲା ଦେବ ଶିଶୁ ଚିହ୍ନି ପାରିଲୁନି ତା ଭଳି ହୀରାକୁ ଜାଣି ଜାଣି ସତେ ଦେଲୁ ରେ ହଜେଇ ବୋଉ ଏ ବୋଉ ମୁଁ ପା ଏଇଠି ପୁଣି ତ କୋଳେ ଜନ୍ମ ନେବି ମୁଁ ତୋ ହାତ ରନ୍ଧା ଖୁଏଇବୁ ତୁ ଗାଉଥିବୁ ବାଇଆ ଗୀତ ତୋ ଗୀତ ଶୁଣି ଶୋଉଥିବି ମୁଁ ମାଉସୀ ତୁ ଠିକ କହିଥିଲୁ ତୋ ଅନନ୍ତା ଆଜି ସତରେ ଗାଁର ନାଁ ରଖିଲା ଯେବେ ବର୍ଷା ଝଡ଼ି ଆସିବ ଯେବେ ନଈରେ ବଢ଼ି ଆସିବ ଗୋଟିଏ ଜନତା ମନେ ପକେଇବେ ତା ବଳିଦାନ କଥା ଆମ ଗାଁଟା ଆମ ଅନନ୍ତା ଅନନ୍ତା ଆମ ସମସ୍ତଙ୍କ ହୃଦୟରେ ଥିଲା ଅଛି ଆଉ ଆଗକୁ ବି ରହିବ